ܫܠܡܐ ܠܟܠܟܘܢ ܥܡ ܪܘܚܐ ܕܝܠܟ. ܐܘܢܓܠܝܘܢ ܩܕܝܫܐ ܕܡܪܢ ܝܫܘܥ ܡܫܝܚܐ، ܣܒܪܬܐ ܡܚܝܢܝܬܐ ܡܢ ܠܘܩܐ ܡܣܒܪܢܐ، ܕܡܣܒܪ ܚܝ̈ܐ ܘܦܘܪܩܢܐ ܕܥܠܡܐ. ܒܪܩܕܝܬܐ ܘܥܬܝܕܢܝܬܐ ܬܫܒܚܢ̈ܐ ܫܘܠܘܚܐ، ܘܥܠ ܟܠܢ ܪ̈ܚܡܐ ܘܠܥܠܡܝܢ. ܙܒܢܐ ܐܚܝܕ ܚܕ ܒܫܒܘܥܐ ܕܥܢܝܕ̈ܐ ܕܡܪܢ ܘܐܠܗܢ ܘܦܪܘܩܐ ܕܝܠܢ ܝܫܘܥ ܡܫܝܚܐ، ܕܥܠ ܕ12، ܒܡܬܠܬܐ ܩܕܝܫܬܐ ܡܪܝܡ، ܗܠ ܕܝܢ ܚܢܘܢ، ܗܝܡܢܝܢܢ ܘܡܘܕܝܢܢ. ܠܐ ܙܕܥܬ ܝܐ ܩܛܝܥ ܙܥܘܪܐ، ܡܣܒܒܟܘܢ ܦܨܚ ܠܗ ܕܝܗܒܠܟܘܢ ܫܘܠܛܢܘܬܗ. ܙܒܢܘ ܟܠ ܡܐ ܕܐܝܬܟܘܢ ܘܗܒܠܘ صدقة، ܘܥܒܕܘܢ ܚܕܠܟܘܢ أكياس ܠܐ ܟܒܠܐ ܘܚܙܢܬܐ ܒܫܡܗ ܠܐ ܟܦܢܝܐ. حتى ܕܠܐ ܗܝ ܒܓܢܒܐ ܕܓܢܒ ܠܗ، ܘܠܐ ܕܦܣܕ ܠܗ ܥܬ. ܐܝܟܐ ܕܗܘܐ ܟܢܙ ܕܝܬܟܘܢ ܬܡܐ ܒܬ ܗܘܐ ܠܒܘܬܟܘܢ. ܫܬ ܗܘܐ ܚܨܐ ܕܝܬܟܘܢ ܐܣܝܪܐ، ܘܫܪܓܐ ܕܝܬܟܘܢ ܡܘܠܗܝܐ. ܗܘܘ ܡܐܟ ܐܢܝ ܕܟܡܫܒܥܝ ܒܐܢܫ̈ܐ، ܟܢܛܪܝ ܣܬܬܢ ܐܡܕܬܐ ܡܚܠܘܠܐ. حتى ܐܡܕܬܐ ܘܕܝܩܝ ܠܬܪ̈ܥܘܬܐ، ܦܝܫܚ ܕܠܢ ܦܬܝܚܐ ܩܠܘܠܐ. ܛܘܒܐ ܕܐܢܝ ܥܒܕ̈ܐ، ܐܢܝ ܕܟܐܬܝ ܣܬܬܢ ܘܚܙܝܗܝ ܬܝܒ̈ܐ ܘܐܣܝܪ̈ܐ. ܚܩܘܬܐ ܒܬ ܐܡܪܢ ܚܕܠܗܘܢ، ܒܬ ܐܣܪ ܚܨܗ ܘܒܬ ܐܬܐ ܡܢܗܝ ܘܒܬ ܩܐܡ ܚܕܡܗܝ. ܟܢ ܟܐܬܐ ܒܗܓܥܐ ܕ6 ܐܘ ܒܗܓܥܐ ܕ3 ܘܒܬ ܚܙܝܢ ܗܕܟ. ܛܘܒܐ ܕܐܢܝ ܥܒܕ̈ܐ ܚܕܡ̈ܐ، ܐܢܝ ܕܟܥܒܕܝ ܟܠ ܡܐ ܕܟܡܐܡܪ ܡܪܐ ܕܒܝܬܐ، ܘܕܝܕܥ ܒܐܝܡܐ ܗܓܥܐ ܒܬ ܐܬܐ ܓܢܒܐ. ܒܣܗܪ ܘܠܐ ܟܫܒܩ ܒܝܬ ܓܢܝܒܐ. ܗܘ ܐܚܬܘܢ ܗܘܘ مستعدين، ܡܣܒܒ ܠܐ ܟܐ ܝܕܥܝܬܘܢ ܒܪܢܫܐ ܒܐܝܡܐ ܫܥܬܐ ܒܬ ܐܬܐ. ܫܝܢܐ ܘܫܠܡܐ ܠܟܠܘܟܘܢ. ܚܕܒܫܒܐ ܒܪܝܟܐ، ܚܕܒܫܒܐ ܕܥܢܝܕ̈ܐ، ܚܕܒܫܒܐ ܡܠܝܐ ܡܚܒܐ ܘܪܚܡܘܬܐ ܕܐܕܝ ܡܕܝܢܬܐ ܘܕܟܠ ܐܢܫܐ ܠܐܕܝ ܐܪܥܐ ܘܕܟܠ ܚܕ ܒܪ ܕܥܕܬܐ ܡܩܘܕܫܬܐ ܘܟܠܝܗܝ ܐܢܫ̈ܐ ܕܟܐ ܥܝܫܝ ܠܐܕܝ ܡܕܝܢܬܐ ܘܠܐܕܐ ܥܠܡܐ. ܐܢܓܝܠ ܕܝܠܗ ܩܪܝ ܠܢ ܝܠܗ ܩܕܝܫܐ ܝܘܚܢܢ، ܠܐ ܙܕܥܬ. ܘܐܕܝ ܬܘܢܝܬܐ ܚܝܠܐ ܟܐ ܫܡܥܚ ܠܗ ܒܟܬܒܐ ܩܕܝܫܐ. ܠܐ ܙܕܥܬ ܐܝܘ ܝܐ قطيع ܙܥܘܪܐ، ܠܐ ܙܕܥܬ. ܟܐܡܪ ܕܝܘܣܦ ܠܐ ܙܕܥܬ، ܟܐܡܪ ܕܡܪܝܡ ܥܕܪܐ ܠܐ ܙܕܥܬ، ܡܢܕܝ ܟܡ ܒܫܝܪܐ، ܡܪܝ ܝܘܣܦ ܡܢܕܝ ܟܡ ܒܫܝܪܐ، ܙܟܪܝܐ ܡܢܕܝ ܟܡ ܒܫܝܪܐ. إذن علامة أنه ܐܠܗܐ ܡܢܢ ܝܠܗ. فإذن ܠܝܬ داعي ܙܕܥܚ ܘܕܗܘܚ مستعدين بأي لحظة من لحظات ܕܚܝ̈ܐ ܕܝܕܢ. ܡܣܒܒ ܟܐܡܪ ܐܠܗܐ ܟܐ ܝܠܗ ܦܨܝܚܐ ܕܝܗܒܠܟܘܢ ܫܘܠܛܢܘܬܐ. ܡܐܟ ܟܠܝܗܝ ܠܢ ܐܚܢܝ ܝܠ̈ܐ، ܡܢܕܝ ܟܗܘܐ ܒܒܐ ܘܐܡܐ، ܕܟܗܘܐ ܪܒܐ بعمر ܘܟܡܛܐ ܠܚܕܐ مرحلة معينة بعمر، ܟܒܥܝ ܕܡܩܣܡܝ ميراث ܕܝܬܢ. ܦܨܝܚܐ ܟܗܘܐ ܐܡܐ ܘܒܒܐ ܕܬܗܒܠ ميراث ܕܝܕܗ ܕܝܠܗ. ܗܕܟ ܐܡ أيضا ܐܚܢܝ ܒܒܘ ܐܠܗܐ ܦܨܝܚܐ ܕܝܗܒܠ ܠܢ ܐܘܐ ميراث ܕܝܕܗ ܕܟܒܥܝ ܐܚܢܝ ܫܩܠܚ ܠܗ. ميراث ܕܐܠܗܐ ܡܐ ܝܠܗ؟ ܚܘܙܢܝܬܐ ܕܐܠܗܐ ܕܟܡ ܝܗܒܠ ܠܢ ܝܢܐ ܡܐ ܝܠܗ؟ ܢܫܘܬܢ ܟܐ ܝܗܒܝ ܠܢ ܦܠܣ̈ܐ ܘمال وجاه ܘܐܪܥܬܐ وحقول ܘܐܛܢܢ ܕܕܗܒܐ ܐܘ ܐܝ ܡܢܕܝ. لكن ܐܠܗܐ ܡܐ ܝܠܗ ܚܘܙܢܬܐ ܕܟܐ ܝܗܒܠ ܠܢ ܝܠܗ؟ ܡܪܢ ܝܫܘܥ ܡܫܝܚܐ. ܘܡܪܝܡ ܥܕܪܐ ܕܝܠܗ ܐܗܝ ܐܡܐ ܕܡܪܢ ܝܫܘܥ ܡܫܝܚܐ، ܘܐܗܝ ܝܗܘܐ المساهمة بخلاص. ܘܐܡܐ ܒܬ ܗܘܝ ܠܢ ܘܡܚܦܨܚ ܠܐܕܝ ܚܘܙܢܬܐ، ܟܐܡܪܢ ܙܒܢܘ ܟܠ ܡܐ ܕܐܝܬܠܟܘܢ. ܐܝ هل ܐܠܗܐ ܒܥܝܐ ܗܘܚ فقراء ܐܘ ܙܠܢ شحاذين؟ أكيد لا. ܐܠܗܐ ܟܪܚܡ ܠܢ، ܘܐܠܗܐ ܟܒܥܝ ܕܐܟܠܚ ܘܫܬܚ ܘܕܗܘܚ سعداء. لكن ܡܢܕܝ ܟܦܐܫ ܐܟܠܐ ܘܫܬܝܐ وجاه ومنصب، ܐܗܘ ܝܠܗ أساس ܘܐܗܘ ܝܠܗ ܪܟܝܒܢ ܘܫܒܝܩܢ ܥܒܝܕ ܚܕܠܗ، ܐܟܐ ܝܠܗ ܟܡ ܗܘܐ ܠܢ، ܐܟܐ ܝܠܗ ܟܡ ܚܣܒ ܠܢ ܐܗܐ. ܙܒܢܘ ܟܠ ܡܐ ܕܝܠܗ معلقة ܒܓܘܟܘܢ. ܟܠ ܡܐ ܕܝܚ ܐܚܢܝ بحياة ܕܝܕܢ ܟܡܥܠܩܚ ܒܓܘܗ ܘܫܒܩ ܠܢ ܕܟܝܬܐ ܕܡܟܒܐ، ܠܐ ܒܢ ܕܪܚܫܚ ܡܐܟ ܟܬܝܬܐ، ܡܢܕܝ ܟܕܪܐ ܠܗ ܐܢܐ سلسلة ܒܦܩܪܬܐ، ܠܐ ܒܕ رفع ريشة. ܐܕܝ سلسلة ܐܗܝ ܝܠܗ ܟܠ ܚܕ ܡܢܢ ܕܟܫܒܩ ܐܢܝ ܡܢܕܝܢ̈ܐ مقتنيات ܕܝܕܗ، ܟܢ ܝܢܐ مال، ܐܢ جاه، ܐܘ سلطة، ܐܘ ܐܝ ܡܢܕܝ ܕܟܫܒܩ ܠܢ ܕܟܝܬܗ ܘܠܐ ܟܫܒܩ ܠܢ ܕܪܦܥܚ ܪܫܢ. إذن الدينونة، ܟܐܡܪܢ ܐܠܗܐ ܗܘܘ مستعدين، لأنه ܠܐ ܟܐ ܝܕܥܝܬܘܢ ܒܐܝܡܐ ܫܥܬܐ ܘܒܐܝܡܐ لحظة. حفظ ܠܡܢܕܝܢ̈ܐ ܕܐܟܝ ܟܐܡܪ ܝܐ ܒܝܬܐ، ܕܐܟܝ محافظ ܠܒܝܬܗ، ܕܗܘܐ ساهر دائما. لأنه ܟܢ ܟܗܘܐ ܬܪܟܚ ܒܝܬܘܬܐ ܕܐܟܝ ܚܙܝܬܘܢ ܚܝܠܐ ܡܢ ܢܩܠܬܐ، ܐܝܬ لصوص، ܐܝܬ حرامية، ܒܣ ܟܐ ܚܙܝ ܚܕܐ فرصة، عائلة ܟܠܗ ܦܠܛܐ ܕܓܢܒܝ ܒܝܬܐ، ܐܘ ܐܘܐ ܟܠܗ ܛܒܝܥܐ ܕܓܢܒܝ ܠܗ، ܐܘ ܐܘܐ ܟܠܗ ܒܟܬܐ ܢܠܬܐ ܒܝܕ ܓܢܒ ܠܗ، ܐܘ ܐܘܐ ܟܠܗ ܚܘܪܬܐ ܒܝܕ ܡܥܪܩ ܠܗ، ܒܣ ܟܐ ܚܙܝ ܚܕܐ فرصة، ܒܝܬ مستغلي. وخاصة ܟܡ ܚܙܚ ܠܗ بحياة ܕܝܕܢ ܐܓܘ ܐܚܢܝ، ܐܚܢܝ داير ما داير ܕܝܕܢ ܒܣ ܟܒܥܝ ܢܫܝ ܠܢ ܘܕܚܠܝ ܠܢ، ܒܣ ܟܐ ܚܙܝ فرصة ܩܝ، لأنه ܒܝܬܘܬܢ ܦܬܝܚܐ ܝܢܐ. وحياة ܕܝܕܢ ܦܬܚ ܠܗ، ܦܝܫܬܐ ܦܬܝܚܬܐ ܕܟܠܗ ܐܝ ܡܢܕܝ ܚܫܒ ܠܢ، ܐܚܢܝ ܒܣܪܢܝܐ ܘܒܣܝܡܐ ܘܫܦܝܪܐ، ܐܝ ܡܢܕܝ ܓܬܟ ܒܝ ܕܚܠ ܠܗ. ܩܝ ܬܪܟ ܠܢ قيم ܕܡܫܝܚܝܬܘܬܐ ܘܥܪܩ ܠܢ ܒܬܪ ܐܢܝ قيم ثانوية ܕܟܫܒܩܝ ܠܢ ܦܨܝܚܐ ܐܢܝܢ، لكن بعدين ܓܡܢ ܕܡܚܠܝܗܝ. ܟܐܡܪܢ حتى ܕܗܘܚ، ܕܒܝܬܢ ܕܠܐ ܓܢܒܝ ܠܗ، ܕܗܘܚ حريصة، ܕܗܘܚ ܣܗܝܪ̈ܐ، ܘܡܐ ܒܣܪܚ ܕܗܘܚ مستعدين. ܝܥܢܝ ܡܬܗܘܝ ܠܢ، ܕܗܘܚ موزع وقت ܕܝܕܢ ܕحياتن الروحية والاجتماعية والنفسية، ܐܟܐ ܒܬ ܗܘܚ صحي. ܘܚܝܠܐ ܡܢ ܢܩܠܬܐ ܚܙܚ ܝܠܕ̈ܢ، أطفال ܕܝܕܢ ܐܓܘ، أكثرية ܠܐ ܟܗܘܐ ܛܒܝܥܐ مدارس، ܠܐ ܟܗܘܐ ܫܪܝܕܐ، ܠܐ ܟܗܘܐ ܠܝܬ ܚܠܩܐ ܕمدرسة. ܩܝ؟ لأنه ܟܢܐ ܟܣܗܪܝ ܟܠ ܠܝܠܐ، ܬܫܥܬܐ، ܬܪܬܝ، ܬܠܬܐ ܕܝܢܐ ܩܛܘܥܝ. ܘܐܚܝ ܠܡܢ ܩܝܡܝ، ܠܝܬ مجال ܘܠܝܬ أي إحساس. فلذلك ܗܕܐ وقت ܟܐ ܠܟܚ ܠܢ ܘܠܐ ܟܐ ܝܕܥܚ ܒܐܝܡܐ وقت ܐܠܗܐ ܟܐ ܫܩܠ ܐܡܢܬܐ. ܟܐ ܐܡܪ ܕܠܐ ܐܬܘ حتى ܥܬ. ܚܝܠܐ ܡܢ ܐܩܠܬ̈ܐ ܐܡ ܕܟܐ ܐܬܐ رطوبة ܒܒܝܬܐ، لازم ܢܐ ܐܡܐ ܘܒܒܐ ܡܐ ܟܐ ܥܒܕܝ، وخاصة ܐܡܐ ܘܚܬܘ̈ܬܢ ܘܐܬܬܢ ܘܐܚܘܢܘ̈ܬܢ، ܡܐ ܩܝܡܝ ܟܐ ܥܒܕܝ؟ ܟܡ ܦܠܛܝ ܫܘܝܬܐ ܠܐܝܠ، ܠܫܡܫܐ، حتى ܢܚܫܐ ܠܗ ܫܡܫܐ، لأنه ܥܬ ܕܠܐ ܐܬܐ ܠܗ. بينما ܟܐ ܦܝܫܐ رطوبة، ܒܬ ܕܚܠܐ ܠܢ ܥܬ. ܘܚܝܠܐ ܡܢ ܐܩܠܬ̈ܐ ܐܚܢܝ ܦܝܫܠܝ ܠܢ رطوبة، لذلك ܥܬ ܟܐ ܠܟܚܠ ܒܥܕܬܐ ܕܝܕܢ، ܥܕܬܐ بمعنى ܥܕܬܐ، ܐܢܫ̈ܐ، شعب، ܟܠܝܪܘܣ. فلذلك ܐܡܪ لازم ܕܗܘܐ ܚܨܟܘܢ ܐܣܝܪܐ، يعني بكل لحظة من لحظات ܠܐ ܟܐ ܝܕܥܚ ܡܐ ܡܥܪܩܝ ܠܢ، ܕܟ ܡܥܪܩܝ ܠܢ ܠܥܢܟܒܐ. ܐܘ ܐܢܝ ܕܟܘܬܐ ܐܚܢܢ ܥܪܩܢ ܐܚܘܢܘ̈ܬܢ ܘܢܫܘ̈ܬܢ، ܟܠ ܕܐܟܝ ܬܗܠ ܒܚܕܐ ܥܪܩܝ، ܚܨܘܬܢ ܐܣܝܩܐ ܝܠܗ بأي لحظة. لأنه ܐܚܢܝ ܠܐ ܝܘܚ مستعدين، ܚܣܝܪܢ ܚܝܠܐ، أموال، ܚܣܝܪܢ أملاك، ܚܣܝܪܢ فلان ܡܢܕܝ وفلان ܡܢܕܝ. لكن بالنهاية أكيد ܟܣܒ ܠܢ ܪܘܚܐ ܕܝܕܢ. ܩܐ ܟܣܒ ܠܢ ܪܘܚܐ ܕܝܕܢ، لأنه الأساس ܕܝܕܢ ܗܘ ܡܫܝܚܐ. ܟܢ ܝܘܚ ܠܒܝܟܐ ماديات، ماديات ܟܡ ܚܣܪܚ. ܡܢܕܝ ܕܦܝܫ ܠܗ ܒܓܘܢ ܗܘ ܡܫܝܚܐ. ولكن ܕܝܪܢ ܟܡ ܚܣܪܚ ܠܗ ܡܫܝܚܐ ܚܪܬܐ، بسبب إنه ܠܐ ܟܐ ܫܥܪܚ ܘܠܐ ܟܐ ܫܩܠܚ دروس. ܠܐ بل ܦܝܫ ܠܢ ܒܘܫ أنجس. إذن ܫܬ ܗܘܐ ܚܨܘܬܐ ܕܝܕܟܘܢ ܐܣܝܪܐ ܘܫܪܓܐ ܕܝܕܟܘܢ ܢܗܝܪܐ ܘܕܠܐ موجودة. ܒܡܐ ܝܠܗ معناته؟ بمعناته استعداد الدائم. وخاصة ܐܝܟ ܕعرب ܟܐ مستعملي ܠܗ، ܟܐ ܗܘܝܐ ܕܠܐ ܘܟܐ ܗܘܐ ܢܘܪܐ، ܕܠܐ ܕܩܗܘܐ يعني، ܘܟܐ ܗܘܐ خيمة. بمعنى ܗܕܝ خيمة مستعدة لاستقبال أي شخص. واستعداد دائم 24 ساعة. ܕܓܕ ܟܐ ܗܘܐ دكتور مستعد 24 ساعة ܕܡܪܥܐ. أيضا مثلا ܩܫܐ المفروض ܒܓܘܗ أيضا ܕܗܘܐ 24 ساعة في خدمة ܐܢܫ̈ܐ. ܘܠܐ ܝܠܗ مثلا ܕܟܐ ܥܒܕܚ ܚܕܡܚ ܐܘ ܐܢܐ، ܠܐ ܝܠܗ ܐܢܐ ܡܢܬܝܐ ܠܐ ܕܐܒܘ ܠܡܝܬܐ ܘܠܐ ܕܐܒܘ ܠܚܠܘܠܐ ܘܠܐ ܕܐܢܫ̈ܐ ܐܚܪ̈ܢܐ ܘܠܐ ܕܡܪܥܐ، لكن واجب ܕܝܕܢ ܝܠܗ. وأيضا شعب واجب ܕܝܕܗ ܚܬ ܗܘܐ إنساني وخدوم ܘܬܗܘܝܐ ܕܠܬܗ ܚܕܪܬܐ 24 ساعة ܕمستقبل أي ܚܕ. وأيضا ܡܐ ܝܠܗ ܩܐ ܐܡܝܪܢ يعني دينونة. حياتنا البشرية والروحية ܬܗܘܚ مستعدين ܘܐܝܡܐ ܕܐܬܐ وبأي لحظة ܕܐܬܐ ܬܗܘܝܐ ܚܝܡܬܢ ܦܬܝܚܐ ܘܠܒܢ. لكن بسبب الظروف الاجتماعية ܚܙܚ أكثريتن ܐܓܘ بدل ما ܕܗܘܝܐ ܕܠܐ ܚܕܪܬܐ ܘܢܘܪܐ ܚܕܝܪܐ، ܟܐ ܝܘܚ ܕܪܝ ܟܠܘܐ ܠܒܘ̈ܬܢ ܘܐܝ ܚܕ ܕܟܐ ܐܬܐ ܐܠܢ ܓܢܘܚܚ ܐܠܗ. ܠܐ ܟܐ ܫܒܩܚ ܕܝܐܠ. ܟܐ حارس ܠܒܢ، لأنه ܙܕܝܩܐ ܝܘܚ. ܩܝ ܟܐ ܗܘܐ ܐܢܫܐ ܙܕܝܩܐ؟ إما ܟܐ ܗܘܐ ܥܒܝܕܐ ܚܕ غلط ܙܕܝܩܐ ܡܢ حياة ܕܝܕܗ ܕܠܐ ܟܫܦܝ ܠܗ، ܐܘ ܐܝܬ ܠܗ ܚܕ ܡܢܕܝ ܠܐ ܝܠܗ ܥܒܝܕܐ ܝܪܐ، ܕܐ مثلا ܚܝܠܐ مسؤولين ܠܐ ܒܕ ܪܚܫܝ بشارع، ܩܝ؟ لأنه ܙܕܝܩܐ ܕܠܐ ܩܛܠܝܗܝ. ܐܘ ܐܢܝ أغنياء ܕܪܝ مثلا ܚܝܠܐ ܡܢܕܝܢ̈ܐ، حراسات ܠܒܝܬܗ، ܐܘ ܟܐ ܥܒܕܝ ܚܕ ܡܢܕܝܢ̈ܐ ܩܨܬ، ܩܝ؟ ܟܐ ܙܕܥܝ. ܚܝܠܐ ܡܢ ܐܩܠܬ̈ܐ ܐܚܢܝ، ܐܡ ܕܠܐ ܟܐ ܗܘܚ أمينين ܟܐ ܙܕܥܚ، فلذلك ܬܗܘܚ مستعدين إذن حتى ܕܠܐ ܙܕܥܚ. ܟܐ ܐܡܪܚ ܠܐ ܗܘܬ حرامي ܘܠܐ ܙܕܥܬ ܡܢ شرطي. حتى إذا جاء ويقرعون يفتحون له، ܒܐܝܡܐ وقت ܘܒܐܝܡܐ ܫܥܬܐ ܬܗܘܚ مستعدين. ܗܕܟ ܝܠܗ ܛܠܒ ܠܢ ܕܝ، حتى ܕܗܘܚ إذن، ܟܐ ܡܠܦܝ ܠܢ ܐܒܗ̈ܬܢ ܕܐܟܝ ܕܗܘܚ. ܟܐ ܡܠܦܝ ܠܢ ܢܫܘ̈ܬܢ، إنه ܕܡܟܪܣܚ ܚܝ̈ܐ ܕܝܕܢ ܘܐܕܐ ܠܐ ܝܠܗ ܕܨܠܘܬܐ. ܨܠܘܬܐ ܘܩܪܝܐ ܕܟܬܒܐ ܩܕܝܫܐ، ܘܐܕܐ ܠܐ ܝܠܗ ܕܝܠܗ ܝܪܝܟܐ وموحش ومؤلم، ܕܐܝܒܗ سكوت، ܘܐܝܒܗ صمت، ܟܐ ܡܙܕܥ ܠܢ، ܘܟܠܢ ܐܚܢܝ ܟܐ ܙܕܥܚ ܡܢ سكوت وصمت، ܒܣ ܟܐ ܒܥܒܕ ܡܚܟܚ. لذلك ܚܙܚ شعب ثرثار ܝܠܗ أكثر من ما ܕܝܠܗ ܫܡܥܐ. ܟܐ ܫܒܩ ܠܢ ܠܚܘܕܢ ܩܡܝ ܐܠܗܐ، ܘܠܝܠܝ ܕܟܬܒܐ ܩܕܝܫܐ موجود ܝܢܐ. ܘܐܕܐ خير دليل إنه ܐܕܐ ܠܝܠܐ ܕܟܬܒܐ ܩܕܝܫܐ، ܐܠܗܐ ܒܠܝܠܐ، ܐܠܗܐ ܟܐ ܡܠܬܩܐ ܒܝܥܩܘܒ، ܘܟܐ ܝܗܒܠ ܠܗ علامة سلم، ܐܕܝ ܣܡܠܬܐ، ܘܡܠܐܟ̈ܐ ܟܐ ܣܩܝ ܘܟܐ ܫܬܪܝ. ܐܠܗܐ أيضا ܟܐ ܡܠܬܩܐ ܒܠܝܠܐ ܠشعب ܕܝܕܗ ܥܡ ܡܪܝ ܝܘܣܦ، ܘܗܘ ܒܚܠܡܐ، ܟܐ ܐܡܝܪܗ ܠܐ ܙܕܥܬ، ܫܩܘܠ ܡܪܝܡ ܥܕܪܐ ܘܣܓܝ. ܘܐܠܗܐ أيضا ܟܐ ܡܠܬܩܐ ܒܢܝܩܕܝܡܘܣ، لكن ܒܠܝܠܐ. ܢܝܩܕܝܡܘܣ ܝܠܗ مثال ܕܐܢܫܐ ܟܐ ܒܥܐ ܕܚܙܐ ܡܫܝܚܐ. ܘܐܝܬ ܠܗ رغبة ܕܚܙܐ ܡܫܝܚܐ، ܘܟܐ ܝܕܥ ܡܫܝܚܐ أنه ܐܗܘ ܝܠܗ خلاص. لكن ܙܕܘܥܬܗ ܡܢ شعب، ܙܕܘܥܬܗ ܘܓܢܚܐ ܡܢ ܐܢܫ̈ܐ، وأيضا ܐܗܘ ܙܕܝܥܐ حتى ܕܠܐ ܡܒܝܢ مشاعر ܕܝܕܗ تجاه ܡܪܢ ܝܫܘܥ ܡܫܝܚܐ، وأيضا ܐܗܘ ܙܕܝܥܐ ܕܠܐ ܡܒܝܢ ܕܐܚܪ̈ܢܐ أنه ܐܗܘ ܡܗܝܡܢܐ ܡܪܢ ܝܫܘܥ ܡܫܝܚܐ. ܘܟܠܢ ܐܝܬܠܢ ܐܢܝ علامات. ܟܐ ܙܕܥܚ ܡܪܢ ܝܫܘܥ ܡܫܝܚܐ، ܟܐ ܙܕܥܚ ܡܗܝܡܢܘܬܢ، ܟܐ ܙܕܥܚ ܡܢ ܐܚܪ̈ܢܐ ܕܠܐ ܐܡܝ ܡܗܝܡܢܗ، ܟܐ ܙܕܥܚ ܡܢ ܐܚܪ̈ܢܐ ܐܡ ܕܟܐ ܚܕܪܚ ܠܥܕܬܐ، ܟܐ ܙܕܥܚ ܡܢ ܐܚܪ̈ܢܐ حتى ܕܠܐ ܡܒܝܢܚ ܕܐܢܝ ܢܘܟܪ̈ܝܐ أنه ܐܚܢܝ ܡܫܝܚܝ̈ܐ ܝܘܚ، ܚܝܠܐ ܡܢ ܢܩܠܬܐ ܟܐ ܥܒܕܚ ܒعادات ܕܝܬܝ وتقاليد ܕܝܬܝ، ܠܐ بل ܦܝܫܠܢ ܒܘܫ ܡܢܗ. ܩܝ؟ لأنه ܟܐ ܙܕܥܚ ܘܓܢܚܦܚ. ܢܝܩܕܝܡܘܣ، ܟܐ ܐܡܪ ܟܬܒܐ ܩܕܝܫܐ ܐܝܬ ܗܘܐ ܠܗ اشتياق ܘܒܥܐ ܕܚܙܐ، ܟܐ ܐܬܐ ܒܠܝܠܐ حتى ܕܠܐ ܚܙܐ ܠܗ. ܘܐܠܗܐ ܟܐ ܝܗܒܠ ܠܗ مجال، ܕܐܟܝ ܟܐ ܡܝܗܒܠ ܠܢ ܝܠܗ ܒحياة ܕܝܕܢ ܐܠܗܐ مجال، أنه ܟܐ ܝܗܒܠ ܠܢ ܐܕܝ حياة ܕܝܕܢ. حياة ܕܝܕܢ ܕܟܐ ܡܫܒܩܚ ܠܗ ܟܠ ܠܝܠܐ، ܟܐ ܝܘܚ ܡܠܬܩܚ ܒܓܘܗ ܘܒܐܟ. لكن ܟܐ ܝܗܒܠ ܠܢ ܐܠܗܐ فرصة ܕܗܘܚ ܘܕܝܠܦܚ ܡܢ دروس ܕܚܝ̈ܐ ܕܝܕܢ. ܢܝܩܕܝܡܘܣ أيضا ܟܐ ܗܘܐ ܙܕܝܥܐ ܡܢ ܚܝ̈ܐ ܕܝܕܗ ܕܡܣܠܡ ܚܐܪܘܬܗ ܕܐܠܗܐ. وأيضا ܐܚܢܝ ܚܝܠܐ ܟܐ ܙܕܥܚ ܕܡܣܠܡܚ ܚܐܪܘܬܢ ܕܐܠܗܐ، لأنه ܐܠܗܐ ܟܐ ܒܥܐ ܡܢܢ، ܐܠܗܐ ܠܐ ܟܐ ܒܥܐ ܣܡܟܚ. ܘܐܚܢܝ ܠܝܦ ܠܢ التقاعس، ܠܝܦ ܠܢ ܕܡܓܕܚ، ܠܝܦ ܠܢ ܢܛܪܚ ܡܢ ܐܚܪ̈ܢܐ، ܕܡܫܓܠܚ قصة ܘܡܚܨܠܚ ܚܝܠܐ. ممكن ܕܝܫܚ ܠܩܪܝܒܐ وممكن ܕܝܫܚ ܠܐܚܘܢܐ ܘܓܘܪܐ ܠܒܟܬܐ ܘܒܟܬܐ ܠܓܘܪܐ ܘܝܠ̈ܐ ܟܕܝܫܐ ܚܡܬܐ ܘܚܡܝܢ̈ܐ ܘܚܡܬܐ ܘܟܕܝܫܐ ܠܟܠܬܐ ܘܗܕܟ ܦܝܫܠܢ. ܦܝܫܠܢ ܪܚܘܩܐ، ܩܝ؟ لأنه ܟܐ ܝܘܚ ܥܝܫܚ ܒܗܕܐ ܠܝܠܐ ܕܢܝܩܕܝܡܘܣ. ܡܪܢ ܝܫܘܥ ܡܫܝܚܐ ܟܐ ܐܡܪ ܠܐ ܟܐ ܣܝܪ ܒܣ ܕܡܥܪܦܚ ܠܡܫܝܚܐ، ܕܐܟܝ ܡܟ ܢܝܩܕܝܡܘܣ ܕܟܐ ܒܥܐ ܕܚܙܐ ܡܫܝܚܐ، ܟܐ ܐܬܐ ܒܠܝܠܐ. ܠܐ ܒܣ ܚܙܝܐ ܘܠܐ ܒܣ شوق، لكن ܡܝܠܗ تأثير ܕܝܕܝ، حتى ܕܗܝ ܒܝ ܕܡܚܠܨܢ ܡܢ ܗܕܐ ܠܝܠܐ ܕܝܠܗ ܒܚܝܝ، لأنه ܠܐ ܟܐ ܝܕܥܢ ܒܐܝܡܐ ܫܥܬܐ ܒܬ ܐܬܝܐ ܫܥܬܐ ܕܡܘܬܐ. إذن حتى ܕܩܒܠܢ ولادة ܚܕܬܐ، ܬܗܘܐ أوساط ܕܝܕܢ، ܝܥܢܝ ܚܨܘ̈ܬܢ ܐܣܝܪ̈ܐ، ܬܗܘܚ مستعدين حتى ܕܩܒܠܚ ܗܕܝ ܗܘܝܬܐ ܚܕܬܐ، أنه ܠܐ ܝܠܗ ܚܕ إنجاز بشري، ولكن نعمة ܡܢ ܐܠܗܐ ܕܟܐ ܡܝܗܒܠ ܠܢ ܝܠܗ ܕܟܠ ܠܢ، ܠܝܬ ܚܕ ܕܠܝܬ ܠܗ نعمة. ܟܐ ܡܝܗܒܠ ܠܢ نعمة ܕܩܒܠܚ ܠܗ، لكن ܐܝܬ ܡܢܢ ܦܝܫܝ ܠܗܕܐ ܠܝܠܐ ܟܐ ܫܒܩܝ ܠܗ، ܘܐܝܬ ܡܢܗ ܠܐ، ܒܙܝܚܝ ܠܗ ܗܕܐ ܠܝܠܐ ܘܟܐ ܝܠܝ ܡܪܢ ܝܫܘܥ ܡܫܝܚܐ. إذن ولادة ܚܕܬܐ بأعمال ܕܐܢܫ̈ܐ ܟܐ ܫܗܕܐ ܚܝܠܐ ܡܢ ܢܩܠܬܐ ܕܗܘܝܬܢ. ܐܓܘ ܒܗܕܐ ܝܘܡܐ ܒܪܝܟܐ، ܚܝܠܐ ܡܢ ܢܩܠܬܐ ܟܐ ܡܫܓܥܚ ܪ̈ܘܚܬܢ حتى ܙܠܢ ܐܝܟܐ ܕܝܫܘܥ، ܐܝܟܐ ܕܡܪܢ ܝܫܘܥ ܡܫܝܚܐ ܒܥܕܬܐ، حتى ܕܡܠܦܚ نداء ܕܪܘܚܝ ܕܟܐ ܝܗܒܠ ܠܢ ܝܠܗ. لكن ܐܠܗܐ ܟܐ ܛܠܒ ܠܐ ܒܣ ܕܚܕܪܚ ܠܥܕܬܐ، ܘܠܐ ܒܣ ܚܕܪܚ لازم ܡܠܦܚ ܐܕܝ دعوة ܕܟܐ ܡܝܗܒܠ ܠܢ ܝܠܗ، ܡܟ ܢܝܩܕܝܡܘܣ، ܡܟ ܐܢܝ ܕعمال ܕܟܐ ܡܝܗܒܠ ܠܢ مجال أنه ܟܐ ܐܡܪ لازم ܬܗܘܝܬܘܢ مستعدين، ܘܬܗܘܐ خاصة ܕܝܕܟܘܢ ܚܕܝܪܐ ܘܕܠܬܟܘܢ ܚܕܝܪܬܐ، لأنه ܠܐ ܟܐ ܝܕܥܝܬܘܢ ܒܐܝܡܐ ܫܥܬܐ، ܘܟܐ ܡܛܠܒ ثمار. ܐܓܘ ثمار ܕܝܕܢ ܐܚܢܝ ܡܝܢܐ. ܡܕܟ ܛܠܒ ܡܢܢ ܡܪܢ ܝܫܘܥ ܡܫܝܚܐ أنه ܐܚܢܝ لازم ܕܗܘܝ ܠܢ إصغاء ܠܬܘܢܝܐ ܕܝܕܗ. ܕܗܘܝ ܠܢ ܡܐ ܟܐ ܐܡܝܪܢ ܡܪܢ ܝܫܘܥ ܡܫܝܚܐ. لأنه ܚܝܠܐ ܡܢ ܢܩܠܬܐ ܡܟ ܐܢܝ جنود، ܚܙܝܗܢ ܡܪܢ ܝܫܘܥ ܡܫܝܚܐ، ܘܚܙܝܗܢ ܕܓܦܝܪܐ، ܘܚܙܝܗܢ ܕܥܒܕ ܠܗ عجائب، ܘܚܙܐ ܠܗ ܕܓܦܪ ܕܐܢܫ̈ܐ، ܘܚܙܐ ܠܗ ܕܡܘܩܡ ܠܗ ܠܥܙܪ، ܘܚܙܐ ܠܗ ܕܡܒܘܣܡ ܠܗ ܫܠܗ ܘܫܗܪ̈ܐ، ܘܙܠ ܠܗ ܡܢ ܕܐܢܝ ܕܝܢܐ ܠܒܪܨ ܒܓܘܗܢ ܘܟܡ ܒܣܡ، ܟܠܗܢ ܚܙܝܗܢ. ورغم ذلك، ܫܡܥܗܢ ܘܚܙܝܗܢ، ܟܡ ܡܛܥܢܝ ܠܗ ܒܕܦܢܗ. ܘܚܝܠܐ ܡܢ ܢܩܠܬܐ ܐܚܢܝ، ܡܟ ܐܢܝ جنود، ܟܐ ܛܥܢܚ ܡܪܢ ܝܫܘܥ ܡܫܝܚܐ ܒܕܦܢܗ، ومع العلم ܐܚܢܝ ܣܘܪ̈ܝܐ ܝܘܚ، ومع العلم ܐܝܬܠܢ هوية ܣܘܪܝ، ومع العلم ܚܕܪܚ أخويات، ܘܟܠ ܚܕ ܡܢܢ ممكن ܝܠܗ ܬܠܬ ܐܪܒܥܐ أخويات، وندوات ܘܨܘܡܐ ܘܨܠܘܬܐ، ورغم ذلك أنه ܟܐ ܛܥܢܚ ܡܪܢ ܝܫܘܥ ܡܫܝܚܐ ܡܟ ܐܢܝ جنود، وأيضا ܡܟ ܢܝܩܕܝܡܘܣ، ܠܐ ܗܘܐ ܠܗ جواب، ܒܬ ܕܥܪ ܠܗ ܠܐ. وأيضا ܐܚܢܝ ܐܓܘ ܠܐ ܗܘܐ ܠܢ جواب. ܒܬ ܕܥܪܚ ܠܚܨܢ، ܕܣܪܚ ܚܨܢ، ܕܠܬܢ ܒܬ ܗܘܝܐ ܚܕܝܪܬܐ، ܐܡ ܒܬ ܫܒܩܚ ܒܝܬܢ ܕܠܐ حديقة ܐܘ ܕܠܐ سياج، ܐܝ ܕܟܐ ܐܬܐ ܓܢܗ أجمل ܡܐ ܕܐܝܬܠܢ. أجمل ܡܐ ܕܐܝܬܠܢ ܐܓܘ ܡܝܠܗ ܡܫܝܚܐ ܘܡܪܝܡ ܥܕܪܐ ܡܕ ܓܢܒܝܗ ܡܠܒܢ، وإضافة إلى ذلك، ܐܚܢܝ ܟܐ ܝܢܐ ܓܢܒܝ ܐܓܘ ܝܠܝܢܢ ܘܐܚܢܝ ܫܬܝܩ̈ܐ. ܠܐ، ܒܠ ܟܐ ܝܢܐ ܓܢܒܝ أغلى ܡܐ ܕܐܝܬܠܢ. فلذلك ܕܥܘܬܢ ܕܩܪܝ ܠܢ ܒܐܕܐ ܝܘܡܐ ܒܪܝܟܐ ܘܐܕܐ ܚܕܒܫܒܐ ܒܪܝܟܐ ܕܝܠܗ رمز ܕدينونة النهائية، ܐܘ رمز ܕܩܝܡܬܐ، ܐܘ رمز ܒܝܘܡܐ ܕܟܐܬܐ ܐܠܗܐ ܒܕܝܢܘܢܐ ܚܕܬܐ، ܕܗܘܚ مستعدين. ܘܗܕܟ ܐܚܘܢܘ̈ܬܐ ܘܚܬܘ̈ܬܐ ܥܙܝܙ̈ܐ، ܒܐܕܐ ܚܕܒܫܒܐ ܒܪܝܟܐ ܕܟܐ ܐܡܝܪܢ ܝܠܗ ܩܕܝܫܐ ܠܘܩܐ، بالنهاية ܒܬ ܐܡܪܚ ܠܐ ܙܕܥܝܬܘܢ، ܐܢܐ ܡܘܢܚܝܘܢ. ܟܡܐ ܐܡܝܪܐ ܕܡܠܐܟܐ، ܡܠܐܟܐ ܟܡܐ ܐܡܝܪܐ ܕܡܪܝ ܝܘܣܦ، ܟܡܐ ܐܡܝܪܐ ܕܝܥܩܘܒ، ܟܡܐ ܐܡܝܪܐ ܕܡܪܝܡ ܥܕܪܐ، ܘܟܡܐ ܐܡܝܪܐ أيضا ܕܐܠܝܨܒܬ، وأيضا ܟܠ ܟܐ ܐܡܝܪܢ ܐܓܘ أيضا ܠܐ ܙܕܥܝܬܘܢ، ܐܢܐ ܡܢܚܘܢ. ܐܡܝܢ.